ପର ମନ୍ଦ ପର ଛନ୍ଦ, ନୟନ ଥାଇ ସେ ଅନ୍ଧ ଗୋ, ନୟନ ଥାଇ ସେ ଅନ୍ଧ। ଆଜ୍ଞାମାନେ, କେବେ ପରର ଅହଙ୍କାରୀ ନି କରବ, ପରର ଦୁରାଚାର ନି କରବ। ଯେ ପରର ଅହଙ୍କାରୀ କରସି, ସେ କାଁ ହେସି? ଅଳ୍ପ ଦିନେ ହେବ ସେ ତ ନାଶ ରେ ମୂଢ଼ ମାନସ। ନିଶ୍ୱାସକେ ନେଇଯିବ ବିଶ୍ୱାସ। ଆଜ୍ଞାମାନେ, ଏ ନିଶ୍ୱାସକେ ନେଇଯିବ ବିଶ୍ୱାସ। ଯେ ପରର ମନ୍ଦ ଆର୍ ଯେ ପରର ଛନ୍ଦ କରସି, ଇ ଗୀତକେ ଟିକେ ଶୁଣ। ମୋର ବୟୋଜ୍ୟେଷ୍ଠ ଆଜ୍ଞାମାନେ, ଇ ଗୀତକେ ଟିକେ ଶୁଣ। ପର ମନ୍ଦ ପର ଛନ୍ଦ। ନୟନ ଥାଇ ସେ ଅନ୍ଧ ଗୋ, ନୟନ ଥାଇ ସେ ଅନ୍ଧ। ତ ଯାହା ବି ହଉ, ମୋର ୟୁଟ୍ୟୁବର ଦୁଇଟା ଆଇଛନ୍ ଆମର ବଲାଙ୍ଗୀରରୁ, ରିଏସ୍ ସମ୍ବଲପୁରୀ ଆରୁ ଏଆର୍ ଫ୍ୟାମିଲି, ନାଇଁ କାଁ ଭାଇ? ଇ ଚ୍ୟାନେଲକେ ଟିକେ ତୁମେ ସବସ୍କ୍ରାଇବ କରବ ରେ ଭାଇମାନେ। ଆର୍ ମୋରଟା ତ ଜାନିଛ, ଶେଷଦେବ କୃଷ୍ଣ ଅଫିସିଆଲ। ମୋର ଭାଇମାନେ, ପର ମନ୍ଦ ପର ଛନ୍ଦ। ନୟନ ଥାଇ ସେ ଅନ୍ଧ ଗୋ, ନୟନ ଥାଇ ସେ ଅନ୍ଧ। ମା ମାନେ ଗୋ, ଯେ ପରର ଅହଙ୍କାରୀ କରସି, ସେ କାଁ ହେସି ଶୁଣ। ଅଳ୍ପ ଦିନେ ହେବ ସେ ତ ନାଶ ରେ ମୂଢ଼ ମାନସ। ନିଶ୍ୱାସକେ ନେଇଯିବ ବିଶ୍ୱାସ। ନିଶ୍ୱାସକେ ନେଇଯିବ ବିଶ୍ୱାସ। କାଏଁ ଯେ ନିଶ୍ୱାସକେ ନେଇଯିମା ବିଶ୍ୱାସ? ତମେ ବି ମଣିଷ, ମୁଇଁ ବି ମଣିଷ। ଯେନ୍ ମନୁଷ୍ ମନୁଷ୍ୟକେ ଅହଙ୍କାର କରସି, ସେ ମନୁଷ୍ ଆଗକେ ଯାଏସି। ଆର୍ ଯେ ଅହଙ୍କାର କରସି, ସେ ତଲକେ ଯିବା। क्या बात, क्या बात! ଇଟା ବିଢ଼ି ଦେଖବୁ। ହଁ, ହଁ। ନିଶ୍ଚୟ ବିଢ଼ବୁ। ସତ୍ କଥା। ତ ଦିନେ କାଣା ଘଟି ଯାଏ ମାନେ ଶୁଣ। କାଣା ଘଟିଛେ? ଆଏବାର ଯାଏବାର ଆସେ ଯାଏ ବାରମ୍ବାର ଗୋ, ଆସେ ଯାଏ ବାରମ୍ବାର। ଆଏବାର। ଯାଏବାର। ଆଏବାର। ଯାଏବାର। ହେଲେ ଆଜ୍ଞା ମାନେ, ଆସେ ଯାଏ ବାରମ୍ବାର। ବେଶ। କାଣା? ନିଶ୍ୱାସ। ଆମ ନିଶ୍ୱାସ ଗୋ ମା ମାନେ। ଇ ପବନ ଟିକେ ଚଲାଉଛେ, ଯାଉଛେ। ମୁଇଁ ତୋତେ ହୁଡ଼ିକରି କାଣା ପାଇମି? ହଁ, ହଁ। ହେଲେ ସେ ଆଜ୍ଞା କାଁ ବୋଇଲେ? କାଁ ବୋଇଲେ? କୃଷ୍ଣ 16 ସହସ୍ର ଗୋପୀକେ ମୋହିଥିଲା ଯେ କୃଷ୍ଣକେ କେସ୍ ନେଇ ହେଇ, ନିନ୍ଦା ନେଇ ହେଲା। ଆମେ ଯଦି ନରମାନେ ଗୁଟେ ଟୁକଲର ସାଙ୍ଗେ ଯଦି ପିରତି କରମୁ, କେସ୍ ହେଇଯାଉଛେ। କି ଧରିକିରି ପଲାମୁ, କେସ୍ ହେଇଯାଉଛେ। ସେଟାକେ ସଜାଗ କର, ପାଞ୍ଚଟା 10ଟା ସାକ୍ଷୀ ବାହାର। ବାସ୍, ବାସ୍। ଆରେ ମା ମାନେ, ମୋର ଜ୍ଞାନୀ ଜନ, ମୋର ଭଦ୍ର ବ୍ୟକ୍ତି ମଣ୍ଡଳୀ, ଯେ ଯାହାକେ ଇଚ୍ଛା ଲାଗଲା ପଲଉ, କେସ୍ ନାଇଁ କରବ, କେସ୍ ନାଇଁ କରବ ଆଜ୍ଞା। ଯାହାକେ ତ ତାହାକେ ତ ଇଚ୍ଛା ଲାଗିଛେ, ସେଥିଲାଗି ମୋର ଶ୍ରୋତା ବନ୍ଧୁ, କେବେ ବି ନିଶ୍ୱାସକେ ନେଇଯିବ ବିଶ୍ୱାସ। ନିଶ୍ୱାସକେ ନେଇଯିବ ବିଶ୍ୱାସ। ଯାଉଛେ ମୋର୍ ଭାଇ। ମୋର୍ ସୁନା ଭାଇ। ତ ବାବୁରେ, ହଁ। ଆଜି ନୂଆ ନୂଆ ପ୍ରଶ୍ନ ଉତ୍ତର ବି ହେବା। ବେଶ, ବେଶ। ଆର୍ ନୂଆ ଜୁନା ଗୀତ ମିଶିକିରି ଯିବା। ତ ଏଛେନ୍ କାଣା କର୍ମା? ଗାଇମି ଦାଦା। ମୁଇଁ ଜାନି ସାନି ନ ଗାଇମି। ତମେ କହବାକେ ନି ପଡ଼େ। ଏ ବାବୁ। ଆରେ ରୁଙ୍ଗା ଧର। ହେଲେ ଆଜ୍ଞା ନାମ ମୋର। ମୁଇଁ ଭକ୍ତ ହିତ ଅବତାର। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏଇ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ନାରାୟଣ କାଁ ବୋଲୁଛନ୍? ପହିଲେ ଯା ମତର ଗୋ। ଆରେ ରୁଙ୍ଗା ଥର। ଟିଂ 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 ଟିଂ। ମୁଇଁ ଭକ୍ତ ହିତ ଅବତାର। ସଖା, ଆରେ ରୁଙ୍ଗା ଥର। ନାମ ମୋର। ମୁଇଁ ଭକ୍ତ ହିତ ଅବତାର। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ହଁ, ହଁ। ନାରାୟଣ କାଁ ବୋଇଲେ? କାଁ ବୋଇଲେ? ବୋଇଲେ ଯା ମତର ଗୋ। ରୁଙ୍ଗାଧର ଭକ୍ତ ହିତ ଅବତାର। ସଖା! କାଏଁ ଯେ କୃଷ୍ଣ ଭକ୍ତ ହିତ ଅବତାର? କାଁ ହେଲା ଯେ? ଦିନେ କାଣା ଘଟିଥିଲା ମା ମାନେ ଶୁଣ। ଆରେ ଦିନେ ମଧୁପୁରକେ ଗଲି, ଆଜ୍ଞା ନମସ୍ତେ। ଯେ କି ମୋର ବୟୋଜ୍ୟେଷ୍ଠ ଆଜ୍ଞା। ଡଁଡ଼ ଭଲିଆ କର୍ମି ଆଜ୍ଞା। ଦେଖଲ, ଇଟାକେ କହେସନ୍ ଜ୍ଞାନୀ ଜନ। ଗୁଟେ ଗୁଟେ ସମ୍ବଲପୁରୀ ଗାଏମି। ପୁରକେ ଗଲି, ସ୍ୱପ୍ନ ଦେବୀଙ୍କୁ କହିଲି ବା, ଏ ଗର୍ଭସ୍ଥାନ ଦିଅ ବଇନି। ହେଲେ ଆଜ୍ଞା ମାନେ, ଦିନେ କୃଷ୍ଣ ମଧୁପୁର ଯାଇଥିଲେ। ଆର୍ ମା ଦେବକୀକେ କହୁଛନ୍, ଆଗୋ ମା, ମତେ ତୋର୍ ଗର୍ଭେ ଜାଗା ଟିକେ ଦେ। ଗର୍ଭେ ଜାଗା ଦେବାରଟା ଦେତି ରେ ପୁଅ, କଂସ ମୋର୍ ଛଅ ଛଅଟାକେ ବିନାଶ କରିଦେଲାନ। ଏ ମା, ମତେ ତୋର୍ ଗର୍ଭେ ଜାଗା ଟିକେ ଦେ ଗୋ ମା। ଜାଗା ଦେତି, କେନ୍ତା କରିବୁ? ହେଲେ ମା ମାନେ ଗୋ, ମୋର୍ ଛଅ ଛଅଟା ପୁତ୍ରକେ କଂସ ମାରି ଦେଇଛେ, କାଲେ ତୋତେ ବି ମାରିଦେବା। ତୁଇ ଭାଗ, ତୁଇ ପଲା। ମୋର୍ ମା କାଁ ବୋଲିଛନ୍? ମୋର୍ ମା ତ ବୋଇଲେ ମୋ ଛୋଟ ଗର୍ଭରେ। ଜନନୀ ବୋଇଲେ ମୋ ଛୋଟ ଗର୍ଭରେ। ଦେବକୀ ମା କହିଲେ, ଏଡ଼େ ବଡ଼ ବଡ଼ ତୁମେ କୃଷ୍ଣ, ଏଡ଼େ ବଡ଼ ବଡ଼ ତୁମେ ଅନ୍ତର୍ଯ୍ୟାମୀ, ତୁମେ ମୋର୍ ଗର୍ଭେ କେନ୍ତା କରି ରହେବ? ଇଟା ଦେବକୀ କହିଛନ୍ ଗୋ ମା। ମୋ ମା ତ ବୋଇଲେ ମୋ ଛୋଟ ଗର୍ଭରେ। ଜନନୀ। ଜନନୀ ବୋଇଲେ ମୋ ଛୋଟ ଗର୍ଭରେ। ଏରେ ମୋର୍ ଛୋଟ ଗର୍ଭରେ ତମେ କୃଷ୍ଣ କେନ୍ତା କରି ରହେବ? କେମନ୍ତେ ରହିବ ଏ ନିରାକାର? ରଙ୍ଗା ତାର ନାମ ତାର ଭକ୍ତ ହିତ ଅବତାର। ତ କାଏଁ ଯେ ଦେବକୀଙ୍କର ଗର୍ଭରେ କୃଷ୍ଣ ଜନ୍ମ ନଉଛନ୍? ଆଜି ପ୍ରମାଣ ଦେମି। ମା ଗୋ, ମୁଇଁ ତୋର ଗର୍ଭେ ଦୁଃଖ ନେଇ ଦିଏ, ମତେ ଖାଲି ଜାଗା ଟିକେ ଦେ। ଜାଗା ଦେବାଟା ଦେମି, କେନ୍ତା କରି ଆଡ଼େ ଗର୍ଭେ ରହେବୁ ବୋଇଲେ? ଆଜ୍ଞା ମାନେ, ମୋର୍ ମା ଦେବକୀ କହେଲେ, ମୁଇଁ କୃଷ୍ଣଙ୍କୁ ଜାଗା ଦେମି। ହଁ, ହଁ। କୃଷ୍ଣ କେନ୍ତା କରି ରହେବ? ବାସ୍। ଆଗୋ ଫୁଲ ପରି ଉଶ୍ୱାସେ ଥିବି। ତା ଗର୍ଭରେ କଷ୍ଟ ନ ଦେବି ବା। ଜନ୍ମି ଦୁଷ୍ଟ କଂସ ନାଶିବି। ଜନ୍ମି ଦୁଷ୍ଟ କଂସ ନାଶିବି। ସେଥିଲାଗି ମୋର୍ ବୟୋଜ୍ୟେଷ୍ଠ, ମୋର୍ ଜ୍ଞାନୀ ଜନ ଆଜ୍ଞା ମାନେ, ଦେବକୀଙ୍କର ଗର୍ଭରେ ଶ୍ରୀକୃଷ୍ଣ ଜାତ, କଂସକେ ମାରିଲେ ଯଶୋଦାର ସୁତ। ଇ ଗୀତକେ କିଏ ଲେଖିଛନ୍? କିଏ ଲେଖିଲେ? କରିଛି ମାନସ କର୍ମୀ ବଳି ନାଶ। କରିଛି ମାନସ କର୍ମୀ ବଳି ନାଶ। ଏଇ ଗୀତକେ କିଏ ଲେଖିଲେ? ଇ ଲେଖା ଭାଗରଥୀର ଗୋ। ରଙ୍ଗାଧର ନାମ ମୋର, ମୁଇଁ ଭକ୍ତ ହିତ।